ເຕີມເດີ້. ສົງຄາມເຢັນຈົບລົງໄປ, ແຕ່ສົງຄາມຮ້ອນເກີດຂຶ້ນມາໃໝ່. ນີ້ນະ ຂອບໃຈມາ ມັນຄໍແຫ້ງ ມາຄໍສຸ່ມ ຂອບໃຈ. ເພິ່ນເອົານ້ຳມາກ້ຽງມາຄືໄຂ່ເດີ້. ໂອ້ຍ ຂອບໃຈ. ດັ່ງນັ້ນແຫຼະພີ່ນ້ອງ, ໃນປັດຈຸບັນນີ້ແມ່ນແກວຢູ່ເບື້ອງຫຼັງ, ແກວຢູ່ເບື້ອງຫຼັງຂະເໝນ, ຂະເໝນໃໝ່ເດ້ ບໍ່ແມ່ນຂະເໝນເກົ່າ. ຂະເໝນເກົ່າເຂົາບໍ່ໄດ້ຢາກເປັນດອກ, ແຕ່ຂະເໝນໃໝ່ນັ້ນຢາກປະເຊີນກັບໄທ. ເໝືອນດັ່ງລາວແດງຫັ້ນແຫຼະ, ຍາມໃດກໍຢູ່ໃນຫັ້ນແຫຼະ. ລາວແດງນີ້ຊິເວົ້າໃຫ້ຟັງຄັກໆເດີ້, ລາວແດງນີ້ຢາກປຸກປັ່ນຄອມມິວນິດເກົ່າໃນໄທນັ້ນຂຶ້ນມາໃໝ່ ເພື່ອຈະລົ້ມລ້າງ, ເພື່ອຈະປ່ຽນແປງລະບອບການປົກຄອງພຸ້ນໃດ໋ ມັນຫວັງໃດ໋. ອັນນີ້ລຸງບໍ່ເຄີຍເວົ້າມາກ່ອນ, ແຕ່ຈະເວົ້າ. ໃນຕອນນີ້ມັນພະຍາຍາມແບ່ງແຍກອຳນາດ, ມັນພະຍາຍາມປຸກປັ່ນ, ມັນພະຍາຍາມເຈາະເຂົ້າໄປ, ເຈາະເຂົ້າໄປໃຫ້ຫາຄວາມຂັດແຍ່ງ. ລາວແດງມັນເຮັດ, ມັນໃຫ້ມາທຽມກັນກັບມັນໃດ໋. ລຸງກໍບໍ່ຊິເວົ້າເລິກໄປກວ່າຫັ້ນກໍບໍ່ໄດ້ເນາະ, ແຕ່ໃຫ້ພີ່ນ້ອງຄົນໄທເບິ່ງເອົາໃນຕາຫັ້ນແຫຼະ, ໃຫ້ເບິ່ງເອົາໃນຕາ. ມັນຈະເຂົ້າໄປເຈາະຫາບ່ອນມັນອ່ອນ, ບ່ອນໃດມັນມີບ່ອນອ່ອນ, ບ່ອນໃດມັນມີຊ່ອງວ່າງ, ລາວແດງມັນເຂົ້າຫາພະເຈົ້າແຜ່ນດິນລາວບໍ່ໄດ້, ມັນກໍເຂົ້າຫາປີກປາຍສາຍ ປະເຂປະຂາ, ມັນເຂົ້າໄປຫາຈົນພະເຈົ້າຊີວິດອ່ອນໃຈ, ມັນເຂົ້າໄປຫາສຸພັນນະວົງ, ມັນເຂົ້າໄປຫາສຸວັນນະພູມາ, ມັນເຂົ້າໄປຫາປະເຂປະຂາໃນວັງນັ້ນ, ທາງວັງກໍເຊື່ອພວກມັນ. ຄັນເຊື່ອພວກມັນແລ້ວຈຶ່ງຕັດສິນໃຈຜິດ, ບອກໃຫ້ລັດຖະບານ, ບອກໃຫ້ທະຫານ ຈັບມືຖືແຂນ, ຍຸຕິສົງຄາມ, ປົດອາວຸດເພື່ອສັນຕິພາບ. ມັນກໍເຂົ້າໄປກາບຮ້ອງວ່າ ປົດອາວຸດບໍ່ເປັນອັນຕະລາຍ. ນີ້ມັນຕົວະ. ບັກຄຳອ້ວນ ບຸບຜາ ເປັນລັດຖະມົນຕີປ້ອງກັນປະເທດ, ເປັນລູກນ້ອງຂອງສຸວັນນະພູມາ, ເຂົ້າໄປກາບຮ້ອງພະເຈົ້າແຜ່ນດິນລາວວ່າ ບໍ່ມີອັນຕະລາຍ, ເຮົາປົດອາວຸດນີ້. ນັບມື້ພະອົງ ສັນຕິພາບມັນຈະເກີດຂຶ້ນ, ມັນຈະມີແຕ່ຄວາມສະຫງົບສຸກ, ມັນຈະມີແຕ່ຄວາມຖືກຕ້ອງປອງດອງ. ຖ້າມີອາວຸດເຕັມບ້ານເຕັມເມືອງ, ຄວາມສະຫງົບກໍຊິບໍ່ມີ, ຊິເກີດການປະທະ, ເກີດການຂັດແຍ່ງ. ດັ່ງນັ້ນ ຝ່າຍຂວາເຮົາປົດອາວຸດຊະ. ມີແຕ່ຕຳຫຼວດປ້ອງກັນສອງຝ່າຍເທົ່ານັ້ນແຫຼະ, ເອົາບ້ານເອົາເມືອງ. ເພື່ອຄວາມໝັ້ນໃຈ ໃຫ້ເຮົາມາກິນນ້ຳສາບານວັດອົງຕື້ຊະ. ເຮົາກິນນ້ຳສາບານກັນແລ້ວ ກໍເປັນການພິສູດ, ເປັນການຢັ້ງຢືນວ່າເປັນສັນຕິພາບ, ມີປະຊາທິປະໄຕ. ຄົນຫຼວງພະບາງເຮົານີ້ ມີແຕ່ຄົນມັກສັນຕິພາບ, ມັກຄວາມສະຫງົບ, ບໍ່ມັກຄວາມແບ່ງແຍກ. ຄົນຫຼວງພະບາງເດີ ຟັງເດີ, ມັກແຕ່ຄວາມສະຫງົບ, ບໍ່ມັກຄວາມແບ່ງແຍກ, ບໍ່ມັກຫຼາຍພັກຫຼາຍຝ່າຍ. ດີຫຼາຍໃດ໋. ໃນຕອນນີ້ເຂົາກະໝູນໃສ່ຄົນຫຼວງພະບາງ, ເລີຍປົດອາວຸດຕົວະ. ປົດອາວຸດແລ້ວກໍເໝືອນດັ່ງໝາໂຕໜຶ່ງ, ເຂົາຊິເຮັດຈັ່ງໃດກໍໄດ້, ນາຍພົນກໍບໍ່ມີຄວາມໝາຍ, ນາຍພັນກໍບໍ່ມີຄວາມໝາຍ, ປົດອາວຸດແລ້ວ. ດັ່ງນັ້ນ ພວກນາຍພົນນາຍພັນເຫຼົ່ານັ້ນ ໃນເມື່ອເຫັນວ່າຖືກເອົາລັດເອົາປຽບ, ຖືກຫາເລື່ອງໃສ່ຄວາມແລ້ວບາດນີ້, ຕັດສິນລັບຫຼັງວ່າ 18 ຄົນນັ້ນ ຕັດສິນປະຫານຊີວິດ. ຫວ້າຍ, ໝາໂຕໃດຊິຢູ່ໃຫ້ປະຫານຊີວິດ? ເຂົາກໍໂຕນໜີຊັ້ນຕົວະ. ຄັນເຂົາໂຕນໄປແລ້ວ ເອົາເລື່ອງເອົາລາວບໍ່ໄດ້ແລ້ວ, ພວກໃດຢູ່ມັນກໍເອົາໄປຂັງໄວ້ຊຳເໜືອຊຽງຂວາງພຸ້ນ ໃຫ້ລົ້ມໃຫ້ຕາຍ. ມັນກໍຫາເລື່ອງຈັບເຈົ້າຊີວິດໄປໄດ໋. ຖ້າພະອົງຍັງຢູ່ໃນວຽງຈັນ, ຖ້າພະອົງຍັງຢູ່ໃນເມືອງຫຼວງນີ້ ພວກປະຕິການຈະມາເອົາ, ມັນຈະມາຍາດແຍ່ງເອົາພະອົງໄປ. ດັ່ງນັ້ນ ເຮົາຈຳເປັນຕ້ອງເອົາພະອົງນີ້ໄປໄວ້ຢູ່ຊຳເໜືອ, ລີ້ໄວ້, ໄປ ໄປໄວ້ຫ່າງໄກ ທີ່ພວກມັນຈະມາເອົາບໍ່ໄດ້. ຂໍອັນເຊີນພະອົງໄປຢູ່ຊຳເໜືອ. ຢູ່ນັ້ນມີວັງໃຫ້, ມີສາວໃຊ້ກົມມະວັງ, ມີສະໜົມກົມມະວັງເຕັມເໝືອນດັ່ງຄືທາງນີ້. ຄົນຊຽງຂວາງຊຳເໜືອກໍເປັນ ມີຄົນດີ. ໄປຢູ່ນູ້ນ ມີຂ້ອຍຂ້າມາໃຊ້ຕາມກັນເປັນຮ້ອຍ. ພະອົງກໍບໍ່ຕ້ອງເອົາຫຍັງ, ຈະໄປກໍບໍ່ມີຫຍັງ, ຂຶ້ນຍົນໄປເລີຍ, ເອົາແຕ່ເຄື່ອງນຸ່ງຄາຄິງ, ບໍ່ຕ້ອງເອົາຫຍັງໄປ. ເງິນຄຳສົມບັດກໍບໍ່ຕ້ອງເອົາ, ມີໄວ້ແລ້ວ, ຕຽມພ້ອມໝົດແລ້ວ, ມີທຸກຢ່າງລະ ຢູ່ພຸ້ນນະ. ມັນກໍເວົ້າຈັ່ງຊັ້ນແລ້ວກໍບໍ່ໄປກັບປືນຈີ້ ແລ້ວກໍໄປແຫຼະ. ຂຶ້ນຍົນໄປ, ເຮລິຄອບເຕີໄປຮອດຊຽງຂວາງຊຳເໜືອລົງໄປ, ນັ່ງພັກຜ່ອນຈັກໜ້ອຍ. ເອົ້າ ຂໍໃຫ້ພະອົງໄປຢູ່ວັງຊະ, ວັງພວກເຮົາກໍປຸກໄວ້ໃຫ້ແລ້ວ. ພະອົງກໍແນມຫາວັງຢູ່ໃສນໍ? ຄືບໍ່ເຫັນເຮືອນຈັກຊັ້ນນໍ ຢູ່ນີ້ນໍ? ຢູ່ໃສຊິມີວັງນໍ? ວັງຂອງພະອົງກໍຢູ່ນັ້ນແຫຼະ, ຢູ່ແຄມປ່ານັ້ນແຫຼະ. ແນມໄປເຫັນແຕ່ລົກໄກ່ສອງອັນ ສາມອັນ. ລໍໄປໄວ້ໃນລົກໄກ່ຫັ້ນ, ຂັງໄວ້ຢູ່ລົກໄກ່ຫັ້ນ, ເອົາໜາມໝາກຈັບລ້ອມໄວ້ຢູ່ຫັ້ນແຫຼະ, ຂັງໄວ້ຢູ່ຫັ້ນແຫຼະ. ນີ້ເລື່ອງຂອງມັນນະ ມາມ່າ ມັນເປັນແບບນີ້. ໄປພ້ອມກັບພໍ່ອາມິໂກະນີ້ເດ້, ມັນເອົາໄປແບບນັ້ນໄດ໋ພີ່ນ້ອງ, ໄປຂ້າໄປແກງ, ມັນເຮັດເຈັບແສບໄດ໋ພີ່ນ້ອງເອີຍ. ມັນຕົວະ, ມັນເຮັດເຈັບແສບ. ດັ່ງນັ້ນ ອາວຸດທີ່ເຮົາຈະສູ້ກັບມັນ ຄືຄວາມຈິງ. ເອົາຄວາມຈິງຂຶ້ນມາສູ້ກັບມັນ. ປູກຝັງປັນຍາເຂົ້າໄປ, ປູກຝັງປັນຍາເຂົ້າໄປ, ສາຍດຳ, ປູກຝັງປັນຍາເຂົ້າໄປໃຫ້ລູກໃຫ້ຫຼານຮູ້ຈັກຄວາມຈິງ. ລູກຫຼານຈະເຈັບປວດ, ລູກຫຼານຈະຍິ່ງເຫັນຄວາມຈິງນີ້. ທີ່ເວົ້າມານີ້ເປັນເລື່ອງຈິງ. ຄົນຊື່ກາຍເປັນແພະ, ຄົນຄົດກາຍເປັນເຈົ້ານາຍ, ໂຈນຄອງບ້ານຄອງເມືອງຄູ່ມື້ນີ້, ບັກສອນໄຊ ທອງລຸນ ເປັນລູກຫຼານໂຈນລຸ້ນທີສອງ, ລູກຫຼານໂຈນ. ໂຕໂຈນແທ້ໆຕາຍໄປເບິດແລ້ວ, ໂຈນໄກສອນຕາຍແລ້ວ, ໂຈນຄຳໄຕຕາຍແລ້ວ, ໂຈນໜູຮັກຕາຍແລ້ວ. ນີ້ແຫຼະ ໂຈນໂຮຊິມິນກໍຕາຍແລ້ວ. ມັນຕາຍມັບຫາເບິດແລ້ວ ຄົນພວກນີ້. ລູກຫຼານຜູ້ເກີດມາພາຍຊ້ອຍ ຍັງຢາກເປັນມໍລະດົກຕົກທອດໃຫ້ໂຈນຢູ່ບໍ່? ຍັງຢາກເປັນເຄື່ອງມືໂຈນຢູ່ບໍ່? ຍັງຢາກຮັບໃຊ້ຄົນເປັນໂຈນຢູ່ບໍ່? ຫຼືວ່າແນວໃດ? ຢາກເປັນເຄື່ອງມືໂຈນເຂັ່ນຂ້າຄົນລາວຕໍ່ໄປອີກ 100 ປີບໍ່? ກໍຂໍໃຫ້ລູກຫຼານຄິດເອົາດີໆ, ຟັງດີໆ, ຕັດສິນໃຈດີໆ, ໄປຄົ້ນຄວ້າເບິ່ງດູ. ມືເປື້ອນເລືອດແລ້ວ, ປະເທດຄົນລາວມີແຕ່ 4 ລ້ານຄົນ, ໜີໄປ 2 ລ້ານ, ຕາຍໄປເຄິ່ງລ້ານ, ທົນທຸກທໍລະມານ, ໄປຈັບໄວ້ດອນທ້າວດອນນາງກໍມີ, ຈັບຂັງໄວ້ຢູ່ເໜືອຢູ່ປ່າຢູ່ດົງກໍມີ, ຕາຍໄຂ້ຍຸງກໍມີ, ຕາຍຢຽບມິນກໍມີ, ຕາຍມັນຂ້າໂດຍຕົງກໍມີ. ອັນນີ້ເປັນເລື່ອງຈິງ, ສາບານໄດ້ ພີ່ນ້ອງ, ເປັນເລື່ອງຈິງທັງໝົດທີ່ເວົ້າມານີ້. ນີ້ ພວກລູກຫຼານໄດ້ຮູ້ຈັກຄວາມຈິງແລ້ວ, ພວກລູກຫຼານຍັງຊິເຊື່ອມັນຕໍ່ໄປຢູ່ຫວາ? ຍັງຊິໄວ້ໃຈມັນຕໍ່ໄປຢູ່ຫວາ? ບັກທອງລຸນ ສອນໄຊນີ້ນະ, ທັງສອງບັກອັນນີ້ ໄວ້ໃຈມັນຢູ່ບໍ່? ອຳນາດທຸກມື້ນີ້ແມ່ນແກວ, ຢູ່ຂະເໝນກໍແມ່ນແກວຢູ່ເບື້ອງຫຼັງ, ຢູ່ລາວກໍແມ່ນແກວຢູ່ເບື້ອງຫຼັງ. ແລ້ວຍັງຊິເຈາະເຂົ້າປະເທດໄທອີກໃດ໋. ແຜນການວາງໄປຕັ້ງແຕ່ຂ້າພະເຈົ້າຢູ່ສູນນາໂພ, ມັນກໍສົ່ງກຳລັງຂອງລາວແດງເຂົ້າມາປະຈຳການຢູ່ໃກ້ໆກັບແມ່ທັບພາກທີ 2. ຂ້າພະເຈົ້າກໍມາຕັ້ງຄຳຖາມວ່າ ແມ່ທັບພາກທີ 2 ຮູ້ຈັກຢູ່ບໍ່ນໍຄໍ? ຮູ້ຈັກໄໝຄັບ ວ່າຄອມມິວນິດນັ້ນເຄື່ອນໄຫວໃນປະເທດໄທ? ຢູ່ແຖວອຳເພີປ່າປາກ ຈຳເພາະນະຄອນພະນົມ, ແຖວນັ້ນອ້ອມໄປເບິດ ມັນເຄື່ອນໄຫວ. ມັນຊິໄປຕົວະປະຊາຊົນແຖວນັ້ນອີກ. ມັນຊິຕົວະປະຊາຊົນແຖວບ້ານນາໂພນາມົນ, ມັນຊິຕົວະປະຊາຊົນແຖວນະຄອນພະນົມນັ້ນອີກ. ມັນຊິຕົວະປະຊາຊົນຄົນໄທ ບອກວ່າລັດທິຄູ່ມື້ນີ້ບໍ່ດີ. ມັນຊິຍຸຍົງປຸກປັ່ນວ່າລັດທິຄອມມິວນິດດີສຸດຍອດ. ມັນຊິອ້າງວ່າ ເຫັນບໍ່ ປະເທດລາວ ລົດໄຟຄວາມໄວສູງກໍມີ ຈະເລີນ. ຫົນທາງໄຮເວຂອງລາວນີ້ ໃນໂລກນີ້ບໍ່ມີຜູ້ໃດຄື ຈະເລີນຈົນວ່າຫຼິ້ນໝາກຕະຫຼາດທາທາໄດ້. ຖະໜົນຫົນທາງໄຮເວຂອງເມືອງລາວນີ້ ລະຫວ່າງພູເກົ້າພູສິບນີ້ ຕ້ອງຫຼິ້ນໝາກຕະຫຼາດທາທາ ເອົາລົດໄປຂຶ້ນແລ້ວກໍປືນຕະລູດລົງມາ ເໝືອນດັ່ງເປັດບືນຂຶ້ນຄອນ. ປະເທດລາວຈະເລີນຂະໜາດນັ້ນ. ປະເທດໄທເພິ່ນບໍ່ຢາກຮຽນດອກແບບນັ້ນ ເພິ່ນບໍ່ຢາກເປັນດອກ ຖະໜົນຫົນທາງໄຮເວເປັນໝາກຕະຫຼາດທາທານະ. ນີ້ ສະບາຍດີ TYJ ເນາະ. ໃຫ້ເບິ່ງເອົາ ລະພີ່ນ້ອງໃຫ້ເບິ່ງເອົາ. ມີເບື້ອງຫຼັງເລື່ອງນີ້ ລຸງວ່າໄໝ ມັນບັກລາວກ່ອນ ອີກບໍ່ດົນກະມາຫາເລື່ອງກັບທະຫານໄທ. ມັນບໍ່ຫາເລື່ອງດອກກັບທະຫານໄທ. ຫຼັກລາວມັນບໍ່ຫາປານໃດດອກ ມັນບໍ່ກ້າສູ້ທະຫານໄທ ແຕ່ມັນຈະຫາເລື່ອງແບ່ງນັກການເມືອງ. ມັນຈະໃຫ້ນັກການເມືອງ ພວກພໍ່ຄ້າ ພວກເຫັນຜົນປະໂຫຍດ ພວກນັກການເມືອງສະແຫວງຫາຜົນປະໂຫຍດ ໄປເປັນຝ່າຍມັນ ແລ້ວໄທລົບໄທເອງ ໄມ່ໃຊ່ລາວລົບໄທ. ມັນຈະທຳຢ່າງນັ້ນ. ວິທີການຂອງມັນເປັນແບບນັ້ນ. ລຸງຮູ້ຈັກມາກ່ອນ. ມັນກຳລັງໃຊ້ຄົນພາຍໃນນັ້ນຜິດກັນເອງ ຍາດກັນເອງ ຕີກັນເອງ ແລ້ວອ່ອນແອລົງມາ. ກອງທັບທຳອະໄລໄມ່ໄດ້. ຢ່າງເກັ່ງກໍຍຶດອຳນາດ. ສົງໄສໄມ່ເຊື່ອໃຈກໍຍຶດອຳນາດ. ຍຶດອຳນາດເທົ່າໃດກໍເຂົ້າມັນທຸກທີ. ເວລາຍຶດອຳນາດນະເຂົ້າມັນທຸກທີ. ເຫັນບໍ່ລະ? ມັນຈະເຮັດແບບນັ້ນ. ມັນຈະໃຫ້ນັກການເມືອງນີ້ບໍ່ໄວ້ໃຈກັນເດ້. ລຸງລະອະທິບາຍເລິກເດີມື້ນີ້ເດີ. ມັນຈະບໍ່ເອົາກຳລັງທະຫານມາຕີປະເທດໄທເດັດຂາດ. ລາວແດງມັນບໍ່ເຮັດ. ມັນຮູ້ວ່າບໍ່ສູ້ ມັນບໍ່ເຮັດ. ລາວແດງນີ້ມັນຈະມາເວົ້າທະຫານໄທຈັ່ງຊັ້ນຈັ່ງຊີ້ ຂໍຮ່ວມມືຢ່າງນັ້ນຢ່າງນີ້ ຂໍໃຫ້ປາບ ຂໍໃຫ້ເປັນເຄື່ອງມືປາບໃຫ້ມັນ. ຜູ້ໃດປາກຕໍ່ມັນ ຜູ້ໃດຕ້ານມັນ ມັນຈະໃຫ້ຢືມເຄື່ອງມື ຢືມເຈົ້າໜ້າທີ່ ຢືມລັດຖະບານ ຢືມທະຫານ ຢືມຕຳຫຼວດນີ້ປາບໃຫ້ມັນ. ມັນຢືມມືໄດ້. ຂໍຢືມມື. ມັນກໍບອກວ່າກົດໝາຍນັ້ນກົດໝາຍນີ້ຂຶ້ນມາຮ່ວມມືສອງປະເທດ ສຳພັນທະມິດກັນດີ. ມັນຈະເວົ້າຢ່າງນັ້ນ. ລຸງເຫັນທ່າແທ້ຂອງມັນແລ້ວ. ມັນບອກວ່າເຮົາຮ່ວມກັນດີ ຕະເວນດ້ວຍກັນ ກົດໝາຍເກົ່າໆເຮົາຂຽນຂຶ້ນມາຍັງດີ. ມັນວາງແຜນໄວ້ນານແລ້ວ ອັນນີ້ນະ. ມັນຈະຢືມມືປາບຄົນທີ່ໄມ່ໄດ້ທຳອະໄລ ຄົນທີ່ໄມ່ເຫັນດີກັບມັນນະ ມັນຈະປາບ. ມັນຈະຢືມມືເຈົ້າໜ້າທີ່ຂອງປະເທດໄທປາບ. ອັນນີ້ເປັນຄວາມຈິງທີ່ລຸງກຳລັງພູດນີ້ນະ. ມັນໄມ່ໃຊ່ມັນຈະເອົາທະຫານມາລົບດັ່ງພວກທ່ານຄິດນະ. ຂໍໄປຄິດໄປທົບທວນດີໆ. ທະຫານທີ່ຟັງລຸງຢູ່ນີ້ ລຸງເປັນທະຫານນ້ອຍ ເຄີຍໄປລົບໃນສະໄໝລຸ້ນທ່ານຈຳລອງ ສີເມືອງພຸ້ນເດີ. ຊິບອກໃຫ້ພວກເຈົ້າເດີ ລຸງຈັ່ງຄ່ອຍຮູ້ເລິກປານນີ້ນະ. ໃຫ້ຄິດເອົາເດີ. ລຸງເປັນທະຫານ SU ຢູ່ໜອງສະພັງ. ທ່ານຈຳລອງ ສີເມືອງກໍເປັນທະຫານອາສາສະໝັກ ໃນຄາວນັ້ນໄປລົບຊ່ວຍລາວ. ລຸງບາງຄັ້ງລຸງກໍເຄີຍເຈີກັບທະຫານທີ່ໄປຢູ່ປາກຊ່ອງແຖວພາກໃຕ້. ບາງເທື່ອກໍເຈີກັນຢູ່ທີ່ນາເຊັງ ທະຫານໄທກໍມີນະ. ນີ້ແຫຼະ ດັ່ງນັ້ນຈຶ່ງເວົ້າຄວາມຈິງວ່າ ມັນຈະບໍ່ເອົາທະຫານປະເຊີນ. ມັນຈະໄປປຸກປັ່ນນັກການເມືອງທີ່ອຽງຊ້າຍ ທີ່ຝັງຕົວຢູ່ໃນນັ້ນແຫຼະ. ແລ້ວມັນຈະໄປປັ່ນລັດຖະບານໃຫ້ອອກກົດໝາຍ ອອກນະໂຍບາຍທີ່ເປັນປໍລະປັກຕໍ່ປະຊາທິປະໄຕ. ມັນຈະໃຫ້ກົດໝາຍຂອງປະເທດໄທນັ້ນເປັນເຄື່ອງມື. ມັນຈະຍຸຍົງປຸກປັ່ນວ່າເຮົາເປັນບ້ານພີ່ເມືອງນ້ອງກັນ. ຖ້າສັດຕູຜ່ານມາປະເທດໄທ ພວກປະຕິການ ພວກຜະເດັດການ ພວກຈະຊັກສຶກເຂົ້າບ້ານຢ່າງນັ້ນຢ່າງນີ້ ມັນຈະເວົ້າຢ່າງນັ້ນ. ມັນຈະຕູຫາມາປະເທດໄທວ່າ ແນ່ ສາມໝູ່ບ້ານ ສາມກອງຮ້ອຍທີ່ຖືກຕີນີ້ມາຈາກປະເທດໄທ. ພວກປະຕິການແນ່ໆມາຈາກສະຫະລັດອາເມລິກາ. ອັນນີ້ມົ້ງມາຈາກອາເມລິກາ, ລາວຂາວມາຈາກອາເມລິກາ, ມາເພິ່ງບາລະມີປະເທດໄທນີ້. ນັ້ນ ມັນຈະບອກຢ່າງນີ້ນະ. ແລ້ວປະເທດໄທກໍ ໂອ້ ໃຊ່ໆໆໆ ກໍໄປປາບຕົງນັ້ນແຫຼະ. ແທນທີ່ຈະໄປປາບລາວແດງນະ, ລາວແດງຢືມມືອີກ. ຂໍຢືມມືໜ່ອຍ. ມັນຈະບໍ່ພູດວ່າຢືມມືໜ່ອຍນະ. ມັນຈະໃຊ້ເຕັກນິກຂອງມັນນັ້ນແຫຼະ.